କେନ୍ତା ଦିଶସି, କେନ୍ତା କେନ୍ତା ତାର କଲର ଫଲର ଯେ ଟିକେ କହ। ସତେ କେଁ? ଆ ଧାଜଗୁରିଟା କଲିଅଟା ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା? ଏନ୍ତାଟା ବୋଇଲେ ସିଧା ସିଧା ଯାଉଥିଲା। କେନ୍ ଆଡ଼େ ଗୋ? ସତେ ଗୋ ମାମୁ, ଏ ତମେ ହେଲେ ଦେଖିଦେବା କହିଦେନା ଗୋ ହିରୋ। ମା ଗୋ, ମତେ ବେଶୀ ବୁଢ଼ା ମାନକୁ ବେଶୀ ଲୁଭ୍ ଲାଗ୍ସି। ସତେ ଗୋ, ବୁଢ଼ା ବର ଆର୍ ଝଲକା ଗଠିଆ ଭୁଗ କର, ଆର୍ ପିଲା ବର ଆର୍ ଭୁକେ ମର। କେନ୍ତା ବଲ କହେମି? କେନ୍ତା ବର, କେନ୍ତା ବର? ହେ ମାମୁ ଗୋ, ଆଜିକାଲି ଆଲମା ଯଦି ପିଲାଟାକୁ ଭଲ ପାଇବ କି ବିହା ହେବ ପିଲାମାନକୁ ବଏଲେ, କିଛି କମାନି ନାଇଁ କି ଧମାନି ନାଇଁ। ଆଠ ମଙ୍ଗଲା ଡେଗବା କି ନାଇଁ ଡେଗବା, ହେଟେଇ ତାମିଲନାଡୁ। ଆଏ କି ନାଇଁ ଗୋ ବଡ଼ମା? ହଁ କର। ମାମୁ ଗୋ, ହେତି ଲାଗି ମୁଇଁ ପିଲାମାନକୁ ମୋର ଟିକେ ମନ ନାଇଁ, ଖାଲି ବୁଢ଼ା ବରନ ମତେ ଦରକାର। ହଏ। ହେ ହରିଦ୍ରଟା ତୋତେ ଦରକାର ଗୋ। ହେ ମାମୁ ଗୋ, ପିଲା ଗୋ, ସତେ ଗୋ ମତେ ବୁଢ଼ା ବର ଦରକାର। ବର ବର ହେଇକିରି ମରିଗଲାନ। ହଁ। ହେ ମାମୁ ଗୋ, ପିଲା ଗୋ, ଆର୍ କାଁ ଜାନଛ କେଁ? ଆ ଧାଜଗୁରିଟା କଲିଅଟା ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା? ଆର୍ ଛିନା ଛିନା ବନା ବନା ଲାଗୁଛେ, ହେ ଘରେ ନାଇଁ ଦେଇ ତାଲା। ଆର୍ ଘର ଟାଇଟ୍ କବାଟ ସବୁ କରିଛେ ମେଲା। ହେ ଘର ଟାଇଟ୍ କବାଟ ସବୁ ହେଇଛେ ମେଲା। ଏ ମା, ମୋର୍ ଦଦା ଅଛେ, ଗୁଡ଼ି ଦେବା। ଆର୍ ଧାଜଗୁରିଟା କଲିଅଟା ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା? ପିଲା ଗୋ, ଆର୍ ଧାଜଗୁରିଟା କଲିଅଟା ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା? କେ ଧାଜଗୁରିଟା କଲିଅଟା ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା? ଛିନା ଛିନା ବନା ବନା ଲାଗୁଛେ, ହେ ଘରେ ନାଇଁ ଦେଇ ତାଲା। ଆର୍ ଘର ଟାଇଟ୍ କବାଟ ସବୁ ହେଇଛେ ମେଲା, ତାର୍ ଘର ଟାଇଟ୍ କବାଟ ସବୁ ହେଇଛେ ମେଲା। ଏ ଧାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର କେନ୍ ଆଡ଼େ ଗଲା? ଏ ଧାଜଗୁରିଟା କଲିଅଟା ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା? ଏ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହେ ମାମୁ ଗୋ, ଭାଇ ଖାଇ ଚଲନ କାଣା ଦେଖାବ ଗୋ ମାମୁ? କଲା ବାଲା ବି ଏବେ ଡିଜାଇନ ଡିଜାଇନ କଲର ମାନେ ଲଗେଇ ବସୁଛେ। ଏ ବା, ଧୁବଲା କଲର ଲଗାସି କି? ନାଇଁ ସେ ଗୋ ମାମୁ, ଗୋଲ୍ଡେନ କଲର ମାଖସି ଭାଇ ଖାଇ ବିଞ୍ଚଲେ ଟହେରାଡ଼ି। ଗୋଲ୍ଡେନ? ହଁ। ଏ ଭଗବାନ। ସତେ ଗୋ ମାମୁ। ଚୁରେଇ ଚୁରା ନେସନ୍ ନ। ସତେ ଗୋ, କାଣା କାଣା ଲଗାସନ୍ ଜାନଛ କେଁ? କାଣା ଗୋ? ସୁନ୍ଦିରି ମୁହେଁ ପ୍ରେମ ଲଗେଇ, ବହୁ ମୋର ମାରେ ଟହଲ, ମାମୁ ଗୋ ମାରେ ଟହଲ। କଲିଆ ବାଲେ ତାର ମାରିଛେ ଗୋ ମାମୁ ଗୋଲ୍ଡେନ କଲର। ମୋଟି ନାଇଁ କି ପତଲି ନାଇଁ, ଟିକେ ଚୁପ ଚୁପଟା ଗୋ, ଟିକେ ଲୁଚକୁଲୁଚାଟା। ଚୁମ ଚୁମ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ଉଗରେ ବୋଲେ ଦେଖିଛ କା କହ ଗୋ ପିଲା, ଏ ଉଗରେ ବୋଲେ ଦେଖିଛ କା କହ ଗୋ ପିଲା। ମାମୁ ଗୋ, ଆ ଧାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର କେନ୍ ଆଡ଼େ ଗଲା? ଏ ଧାଜଗୁରିଟା କଲିଅଟା ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା? ଏ ଧାଜଗୁରିଟା କଲିଅଟା ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା? ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହେଇଛୁ ହୁରକୁଲା। ଇ ବୟସେ ଘଏତା ନେଇ ଆଗ ବାଣୀ। ବାବା। କେତେ ହଉଛୁ ଗୁଲଗୁଲା। ହେତି ନାଇଁ, ଖିସଉଥା। ଏ ମା ଗୋ, ହେଲା ଯେ, ଏ ଗୋ। ଏ! ଏ ରସଶାଳୀ। ରସାଳୀ ବୋଲି। ଶୁନ୍ କହୁଛେଁ ତତେ। ଇଆଡ଼େ ସିଆଡ଼େ ନାଇଁ ହେବୁ କା ବାଣୀ ନନି ଗୋ? ମୋର୍ ଦାଦା ବିଶାଲ ପାଲିଆ ମନା କରୁଛେ ତତେ। ହେ ପିଲା ତ ବୟସ ଗଲାନ ଗୋ।